ຄາມິນຄົງຈະບໍ່ມີພາບແບບນີ້ໃຫ້ເຫັນອີກແລ້ວຄ່ະ. ລ່າສຸດນະຄະ ຮ້ອງຮຽກໃຫ້ໄທເປີດດ່ານ ແຕ່ໄທໄມ່ຍອມເປີດດ່ານ ເພາະວ່າຂະໜາດຊາວຂະເໝນເອງກໍຍັງໄມ່ຕ້ອງການທີ່ຈະເປີດດ່ານນະທຸກຄົນ ໂດຍສະເພາະອິນຟູຕົວດີຂອງຂະເໝນເນາະ ທີ່ບອກວ່າໄມ່ຈຳເປັນຕ້ອງເປີດດ່ານ ປິດໄປ 100 ປີເລີຍນະທຸກຄົນ. ແຕ່ນີ້ຍັງໄມ່ເຖິງ 100 ວັນເລີຍທຸກຄົນຄ່ະ ຍັງບໍ່ທັນໄດ້ຄົບຮອດ 100 ວັນຊ້ຳ ບໍ່ທັນໄດ້ເຖິງເດືອນຊ້ຳ ບໍ່ເວົ້າຫຍັງວ່າ 100 ວັນເນາະ. ມາຮ້ອງຮຽກຢາກໃຫ້ໄທເປີດດ່ານແລ້ວ ບໍ່ວ່າບໍ່ໄຫວ ຈະອົດຕຸຍຢູ່ແລ້ວທຸກຄົນຄ່ະ. ມັນສັບປະຫຼັງນີ້ກອງອາຍະຢູ່ທຸກຄົນຄ່ະ ບັກຫຼາຍໆ ມັນຈະເນົ່າຖິ້ມຊື່ໆ. ທີນີ້ລະຄ່ະ ມັນສັບປະຫຼັງໃນປະເທດໄທຈະຂາຍດິບຂາຍດີ ເພາະວ່າບໍ່ໄດ້ນຳເຂົ້າຈາກຝັ່ງກຳປູເຈຍນະທຸກຄົນຄ່ະ. ຄົນໄທກໍສະບາຍລະທີນີ້ເນາະ ນະຄະ ທີນີ້ນະ ເບິດລະ ຮ້ອງຫາປະເທດໄທ ແລະ ຄົນໄທກັບຂະເໝນນະທຸກຄົນ. ກະຄົນໄທເພິ່ນກະມີຫຼາຍທີ່ທີ່ນຳເຂົ້າເນາະ ລາວ ຫວຽດນາມນະທຸກຄົນຄ່ະ ກະຍັງມີມັນສັບປະຫຼັງທີ່ຈະນຳເຂົ້າ. ແຕ່ລ່າສຸດທຸກຄົນຄ່ະ ຂະເໝນຄົງຈະບໍ່ມີພາບແບບນີ້ໃຫ້ເຫັນແນ່ນອນນະທຸກຄົນຄ່ະ. ຈຸດຜ່ອນເປນໄທລາວໂຂງຈຽມອຸບົນນະທຸກຄົນຄ່ະ ມີພີ່ນ້ອງ ສປປ ລາວນະທຸກຄົນ ທາງຝັ່ງລາວເນາະ ໄປຄ້າຂາຍທຸກຄົນຄ່ະ ບໍ່ວ່າຈະເປັນຂາຍຜັກຂາຍປານະທຸກຄົນຄ່ະ ຂາຍອາຫານການກິນ ແມ້ກະທັ່ງຂາຍຫວດ ຂາຍໝໍ້ໜຶ້ງເນາະ ແລ້ວກະຂາຍ ເຂົາເອີ້ນວ່າອີ່ຫຍັງເກາະ ແນວໃສ່ໝາກພິກຜັກພາຍທຸກຄົນ ຄືຫຼາຍຊະນິດມາກເລີຍ. ດຽວພີ່ວ່າຊິໃຫ້ເບິ່ງເນາະ ນີ້. ຫຍັງແຫຼະປ້ານີ້? ເຂົ້າຄັບ ເຂົ້າຄັບ ບໍ່ໄດ້ມານຳພ້ອມຕົວະ. ເຂົ້າສານຫຼືເຂົ້າເປືອກ? ເຂົ້າສານຄັບ ເຂົ້ານິດດຽວ ເຂົ້ານິດດຽວ. ໂອ້ ແບ່ງໃຫ້ນຳພ້ອມ. ແຮງວິກະດົງມາຂາຍບໍ່? ໄດ້ ເຂົາຖືວ່າຫວດມາທາງມາກະດົງ ຫວດບໍ່? ຍັງບໍ່ຖືເຕົາບໍ່ນຳ ມາເຕົາເນາະ. ໂອ້ ມີນ້ອງໝານຳ ນ້ອງໝາມາຕວດສອບ. ວ້າວ ໄປ ຍ່າງຂຶ້ນເລີຍຄັບ ອ້າຍຄັບ. ຖ້ຽວຈັກບາດນີ້? ໄປ ຊຸດລະ 7 ບາດ ຊຸດລະ 7 ບາດ. ໂອ້ ຄັບ ໂອ້ ໄປ ໄປ ໄປຄັບ. ຄັບ ກົບຂຶ້ນມາແລ້ວຄັບ ກົບ 30 ໂລແລ້ວວ່າ. ໂອ້ ແມ່ຄ້າຂາຍກົບຄັບ ຈາກບ້ານ ແມ່ຄ້າຂາຍກົບມາຈາກບ້ານໃດ? ຂາຍຂອງຂະໜາດ ຂະໜາດ ຂະໜາດຕ່າງເນາະ. ກິໂລລະ 10. ໂອ້ ມາເລີຍບາດ ມັກຫຍັງເດ້? ເອົາມາ ເອົາມາແລ້ວຄັບ. ມັກຈັກບາດຄັບ? ເອົາມາຝາກ ເອົາມາຂາຍ ເອົາມາຂາຍ. ຢູ່ໃສຄັບ? ກຸງເທບບໍ່? ເດີຄັບ ພີ່ນ້ອງທາງຢູ່ກຸງເທບ ເບິ່ງໄດ້ ແມ່ລາວໄປຝາກຂອງໃຫ້ແລ້ວ. ຢ່າລືມສົ່ງເງິນມາໃຫ້ເພິ່ນເດີ. ໄປທຳງານຫາເງິນ ສົ່ງໃຫ້ເພິ່ນຫຼາຍໆແດ່. ເພິ່ນແບກຂຶ້ນທ່າມາເມື່ອຍວ່າຊັ້ນ. ແມ່ນ ກໍບັກໜັກຢູ່ເດ້ນີ້ ໜັກແລ້ວເນາະ. ໄປຮອດກຸງເທບ ຢ່າລືມໂອນເງິນໃຫ້ເພິ່ນ ຢ່າລືມໂອນເງິນໃຫ້ເພິ່ນເດີ. ນັ້ນນະຄະທຸກຄົນຄະ ເປັນພາບທີ່ເຫັນແລ້ວເກີດຄວາມປະທັບໃຈມາກໆນະ. ເຈົ້າໜ້າທີ່ທາງຝັ່ງໄທເນາະ ເພິ່ນກະຕ້ອນຮັບຢ່າງດີທຸກຄົນຄະ ເວົ້ານົວຫົວມ່ວນເນາະ ຕວດສອບວ່າມີອີ່ຫຍັງທີ່ບໍ່ເໝາະສົມ ຫຼືວ່າບໍ່ສົມຄວນທີ່ຈະນຳເຂົ້າໄປຄ້າຂາຍທາງຝັ່ງໄທບໍ່ນະທຸກຄົນ ກະເພື່ອຄວາມປອດໄພທັງສອງປະເທດນັ້ນເອງເນາະ. ໂອ້ຍ ເຫັນແລ້ວຮູ້ສຶກປຶ້ມໃຈນະທຸກຄົນ. ນີ້ລະເປັນພາບທີ່ປະທັບໃຈສຸດໆ ເຖິງຝັ່ງກຳປູເຈຍ ຫຼືວ່າຝັ່ງຂະເໝນ ຄົງຈະບໍ່ມີໂອກາດແບບນີ້ເໝືອນກັບທາງໄທ ແລະ ລາວນະຄະທຸກຄົນເນາະ. ເນື່ອງຈາກວ່າເຫັນບໍ່ຄະ ນີ້ລະ ການທີ່ເຮົາມີຄວາມຮັກໃຄ່ປານີທີ່ຫວັງດີຕໍ່ກັນທຸກຄົນຄະ ມັນເຮັດໃຫ້ການທຳມາຄ້າຂາຍ ແລະ ການໄປມາຫາສູ່ກັນສະດວກສະບາຍ ແລະ ກະມີຄວາມສຸກເນາະ ໂດຍທີ່ການທີ່ເຮົາກະໃຫ້ກຽດເຊິ່ງກັນແລະກັນນະຄະພີ່ນ້ອງຄະ. ນີ້ລະ ໄທ ກັບລາວເປັນປຽບສະເໝືອນບ້ານພີ່ເມືອງນ້ອງທີ່ແທ້ຈິງທຸກຄົນຄ່ະ ແລະ ຄົນລາວຫຼາຍໆຄົນເປັນຫຍັງຄືຕ້ອງຮັກ ແລະ ກະຊື່ນຊົມປະເທດໄທ. ແພວາກໍເປັນຄົນໜຶ່ງທຸກຄົນ ແລະ ກໍມີຄົນລາວຫຼາຍໆຄົນເນາະ ທີ່ເພິ່ນຮູ້ສຶກຮັກປະເທດໄທ ຮັກເມືອງໄທ ເໝືອນກັບວ່າບ້ານໂຕເອງເລີຍທຸກຄົນຄ່ະ. ເພາະວ່າການທີ່ເຮົາແບບວ່າໄດ້ມີຢູ່ມີກິນ ຫຼືວ່າໄດ້ມີຊີວິດການເປັນຢູ່ທີ່ດີຂຶ້ນ. ຄົນເຮົາທຸກຄົນພີ່ນ້ອງຄ່ະ ເກີດມາກໍຕ້ອງມີຄວາມດີ້ນລົນກະຕືລືລົ້ນຕ່າງກັນໄປເນາະຄ່ະ. ບາງຄົນໄດ້ດິບໄດ້ດີ ຍ້ອນວ່າທຳມາຫາກິນຢູ່ໃນບ້ານເກີດຂອງຕົວເອງ, ບາງຄົນໄດ້ດິບໄດ້ດີ ມີຢູ່ມີກິນດ້ວຍການທີ່ເຮົາໄປດີ້ນລົນໄປຫາຢູ່ທາງອື່ນທຸກຄົນ ກະເຖິງບໍ່ແມ່ນບ້ານເກີດ ແຕ່ວ່າກະເຮັດໃຫ້ເຮົາມີຊີວິດທີ່ດີຂຶ້ນ. ນັ້ນກະຄືຄວາມຮູ້ສຶກດີ, ຄວາມປະທັບໃຈ ແລະ ກະການບໍ່ລືມບຸນລືມຄຸນ ມັນເປັນສິ່ງທີ່ເຮົາເກີດມາເປັນມະນຸດທຸກຄົນຄ່ະ, ເກີດມາເປັນຄົນຄວນຈະມີໄວ້ເນາະ. ເພິ່ນວ່າການບໍ່ລືມບຸນຄຸນຄົນ ໄປຢູ່ບ່ອນໃດກໍມີແຕ່ຄວາມສຸກຄວາມຈະເລີນນັ້ນເອງນະທຸກຄົນ. ອັນນີ້ລະເນາະ ກໍຄືທາງຝັ່ງລາວເພິ່ນກໍມີການມາຄ້າຂາຍເນາະທຸກຄົນ, ທາງເຈົ້າໜ້າທີ່ເພິ່ນກໍເປີດໃຫ້ບໍລິການ. ເຊິ່ງການທີ່ເຮົາໄປຄ້າຂາຍ ເຮົາກໍຈະເສຍຄ່າຂ້າມໄປ ມັນກໍແຄ່ບໍ່ໄດ້ກີ່ເທົ່າໃດບາດພີ່ນ້ອງຄ່ະ. ເອົາງ່າຍໆເລີຍເນາະ ຂະໜາດວ່າແພວາຂ້າມໄປຝັ່ງໄທນີ້ ຄ່າເຮືອນີ້ເສຍ 50 ບາດ, 50 ບາດນີ້ພີ່ນ້ອງ ມາຕັ້ງແຕ່ນົມນານລະ ຫຼາຍປີ ຕັ້ງແຕ່ແພວາເຂົ້າໄປໄທແລກໆ ກໍສ່ຳວ່ານັ້ນນະທຸກຄົນ. ປັດຈຸບັນນີ້ກໍຍັງ 50 ບາດຄືເກົ່າ. ແຕ່ວ່າຖ້າຫາກວ່າທາງບ້ານແພວານີ້ເນາະ ມັນຈະເປັນລະດູການພີ່ນ້ອງ. ຖ້າຫາກວ່າຍາມຝົນນີ້ຄືເຮົາກໍ ຄືປັດຈຸບັນເນີ້ຍ ແພວາໄປເມື່ອເຊົ້ານີ້ເອງ ເສຍຄ່າເຮືອກະ 50 ບາດ ແຄ່ເຮົາຂ້າມ ນັ່ງເຮືອຂ້າມຟາກຊື່ໆ. ອັນນີ້ຄືບໍ່ໄດ້ຂ້າມແບບວ່າໄທລາວ ອັນນີ້ຄືສອງຝັ່ງໄທລາວພີ່ນ້ອງຄ່ະ ສ່ຳນັ້ນຄືເກົ່າ ມາດຕະຖານຂອງເພິ່ນ 50 ບາດຄືເກົ່າ. ແຕ່ບໍ່ຮູ້ວ່າທາງອື່ນຈະເປັນແນວໃດ ແຕ່ທາງອຸບົນ ປາກແຊງເນາະທຸກຄົນ ຫຼືວ່າທາງມຸກດາຫານນີ້ ນ້ອງແພວາຂ້າມນີ້ກໍຄື 50 ບາດທຸກຄົນ. ນັ້ນລະຄືຄວາມປະທັບໃຈເນາະ. ດຽວເຮົາມາຟັງຄວາມຄິດເຫັນຂອງພີ່ໆ ທັງໄທ ແລະ ລາວ ພີ່ນ້ອງຄ່ະ ວ່າເພິ່ນມີຄວາມຄິດເຫັນແນວໃດ. ເພິ່ນບອກວ່າ ຄົນລາວມີແຕ່ຮອຍຍິ້ມໃຫ້ກັບທະຫານໄທ ພູດຄຸຍກັນໜ້າຮັກ ມີນ້ຳໃຈຕໍ່ກັນ. ນັ້ນຄືເລື່ອງຈິງທຸກຄົນຄ່ະເນາະ. 7 ບາດ ທຳໄມຖືກຈັງ ຖືກເກີນໄປໄໝ? ຄືເພິ່ນເອີ້ນວ່າຫຍັງເກາະເນາະ ເພິ່ນເອີ້ນວ່າກະດົງເນາະ. ແມ່ນກະດົງພີ່ນ້ອງຄ່ະ ກະດົງອັນລະ 7 ບາດ. ຄິດເບິ່ງວ່າ 7 ບາດ 7 ບາດ ອັນແຄ່ສອງສາມພັນ ຄືຖືກມາກນະ. ຖ້າເປັນບ້ານນ້ອງແພວານີ້ ໂອ້ ບໍ່ເຫັນກວ່າ 60-70 ບາດນີ້ກໍຄືຈະບໍ່ໄດ້ແລ້ວແມ່ນບໍ່ພີ່ນ້ອງຄະ? ເຊິ່ງເພິ່ນຂາຍໄດ້ ອັນນີ້ຄືລະຫວ່າງຕະຫຼາດສອງຝັ່ງໄທລາວນີ້ ແພວາມາແຕ່ທາງຝັ່ງໄທທຸກຄົນ ຈະມີຕະຫຼາດຍາມມື້ເຊົ້າເນາະ ທາງຝັ່ງໄທ ເພິ່ນຈະມາຂາຍຂອງກໍຢູ່ໃນລະເລດບໍ່ແພງປານໃດນັ້ນລະທຸກຄົນ. ຄືຜູ້ຂາຍຄົນລາວນີ້ຂ້າມມາຂາຍທາງຝັ່ງໄທທຸກຄົນຄະ ແລະ ຊື້ສິນຄ້າທາງຝັ່ງໄທນີ້ໄປຂາຍທາງຝັ່ງລາວ ນັ້ນຄືເຮົາມີການແລກປ່ຽນກັນ ມີການແບບວ່າເອື້ອເຜື່ອແຜ່ເຊິ່ງກັນແລະກັນທຸກຄົນ. ອັນນີ້ຄືເປັນສິ່ງທີ່ດີມາກໆ ແລະກະຄົນລາວສ່ວນຫຼາຍນີ້ອາດຈະມາຂາຍ ຫຼືວ່າບາງຄົນອາດຈະມາຊື້ສິນຄ້າຢູ່ທາງຝັ່ງໄທເນາະ ຊື້ຫັ້ນຊື້ນີ້ພີ່ນ້ອງຄະ ມາຍິກມາຍ່ອຍຕິດໄມ້ຕິດມືໄປ ເປັນເຂົ້າຂອງເຄື່ອງໃຊ້ ແລ້ວກະຂອງຢູ່ຂອງກິນ ແນວຢູ່ແນວກິນເນາະ ເຮົາໄປໄດ້ໃຊ້ຈ່າຍແລ້ວຮູ້ສຶກວ່າມັນຄຸ້ມ. ຕະຫຼາດຂອງທາງລາວ ແລະ ໄທເປັນອີ່ຫຍັງທີ່ຄຶກຄື້ນມາກ ແລະກະຄຶກຄັກມາກ. ສິ່ງສຳຄັນຄືການຄຸຍກັນ ການເວົ້າຈາກັນແບບຮູ້ເລື່ອງ ແລະກະແບບເຂົ້າໃຈງ່າຍທຸກຄົນ ເວົ້ານົວຫົວມ່ວນກັນ. ຄົນເຮົານະຄະ ຖ້າຈະເປັນມິດທີ່ດີກັນ ກໍຄືເຮົາຕ້ອງເວົ້າຈາກັນເຂົ້າໃຈເນາະ ໃຫ້ກຽດເຊິ່ງກັນແລະກັນ ມີຄວາມຮັກ ມີຄວາມເມດຕາ ແລະກະປາດຖະໜາດີຕໍ່ກັນແລະກັນ. ຄືຄົນເຮົາຖ້າເກີດມາເປັນຄົນທີ່ຢູ່ໃກ້ກັນນະ ການໃຫ້ກຽດເຊິ່ງກັນແລະກັນ ມັນເປັນເລື່ອງທີ່ມີຄວາມສຸກຫຼາຍທຸກຄົນຄະເນາະ ແລະກະການດຳເນີນຊີວິດ ຫຼືການດຳລົງຊີວິດ ມັນກະຈະມີຄວາມສຸກຕາມໆກັນໄປ. ນັ້ນລະຄະ ທີ່ນີ້ລະທຸກຄົນເອີຍ ຊາວຂະເໝນບໍ່ມີໂອກາດທີ່ຈະໄດ້ເຫັນພາບນີ້ລະ ກະຄົງຈະອິດສາຕາຮ້ອນທາງຝັ່ງລາວ ກະບໍ່ເປັນຫຍັງ ເພາະວ່າເວົ້າງ່າຍໆເລີຍວ່າຄົນໄທບໍ່ໄດ້ໃຈດຳທຸກຄົນຄະ ແຕ່ວ່າທາງຝັ່ງຂະເໝນເພິ່ນເລືອກທີ່ຈະປາກດີປາກເກັ່ງກັບຄົນໄທເອງເນາະ. ຄົນໄທໃຈດີມາເນີນນານແລ້ວທຸກຄົນ ໃຈດີມານານເກີນເນາະ ນານຈົນແບບຄິດວ່າ ຂໍພໍເທົ່ານີ້ກ່ອນທຸກຄົນຄະ. ຍິ່ງຄົນໄທໃຈດີກັບເພິ່ນແຮງເຫີມເກີມ ການເປັນໄດ້ອົກໄດ້ໃຈລະທີນີ້ ຄົນທີ່ເຄີຍໄດ້ຈົນກາຍເປັນເຄີຍຕົວ ພີ່ນ້ອງຈ໋າ. ໂອເຄເດີຄ່ະ ທ່ານຜູ້ຊົມ ທ່ານຜູ້ຟັງທີ່ຮັບຊົມຮັບຟັງຄລິບນີ້ ມີຄວາມຄິດເຫັນແນວໃດກໍສາມາດຄອມເມັນພູດຄຸຍທັກທາຍກັນໄດ້ເດີຄ່ະ. ຊອບຄລິບນີ້ກໍຝາກກົດໄລ ກົດແຊ ກົດຕິດຕາມ ກົດຊັບສະໄຄຣບ໌ ເພື່ອເປັນກຳລັງແຮງໃຈໃຫ້ນ້ອງແພວານຳເດີຈ້າ. ຂອບຄຸນຫຼາຍໆຄ່ະ. ສະຫວັດດີຄ່ະ.